በርናምጅ እዳረት ቃናት ተላለ ምን ለመተቅብለትና ከማ እግላ ቤለኩም ጋሻይ እዳረት ልንቀድም እቱ ወክድ ታመም ሰበት እላ ዮመተ ዓዝማመ ለህሌና ፈናኒት ሻበት ሻም ጌሹ ምነ ብዙሕ ሐልየታ ዲብ ሐቲ ሕላየታቱ በርናምጅነ እግል ንቀድሙ መተቅብለትና እስኤካ ላትብል ሕላየታ ባቱ ዮመተ እግል ንህደግ ከእንቱም ማት አካናትኩም ደግአኩም በርናምጅነ እንዳ አንበትነ ስክነ ተመም ግት ተታብኡነ ሰአየትና ዐባይ ተ መተቅብለትና። ከፈናኒት ሻም ጌሹ እግለ ሀብኪኒ ተ ፉርሰት እብ ስሜቼ ወእብ ስሜት መተቅብለትና እሊ በርናምጅ እግል ሐምደክ እፈቴ። አሰናይ ደሐን መጸኪ ሻም። ሹክረን ፈጡማ፣ ካሰተን ሙዳልየት በርናምጅ እዳረት ቃና፣ ጋሻይ እዳረት። ተማም፣ ምን እንዳ አትሌኮ ዮመቴ ምነ ብዙሕ ሐልየትኪ ፈናኒት ሻም ጌሹ እስኤካ ላትብል ዲብ መዲነት ባጽዕ ላሰወርኩመ ቪድዮ ክሊፕ እባቱ በርናምጅና እግል ንቀድም፣ ለሕላየት ምን ምን ደትበገስኩም ቱ ለሸቀይኩማ፣ ክምሰልዩመ ህዬ ለሐን ወሽዕር ህዬ መን ቱ ለዳላ? እስኤካ ዲብ 2015 ዲብ አቅሊም ሽማል አልአሕመር ለትሸቄታ እብ እስታዝ ስራጅ ሐጂ ለመጽአ ፍክረት ቱ፣ ናይለ አቅሊም DVD ናይ ሕበር ሽቁል ዐለ። ብዙሓም ፈናኒን ዐልነ ዲቡ፣ እስዕ 10 እንገብእ። ዲባ DVD ናየ ክልኤ ሕላየት ዐለየ በህለት ቱ። ምነን ሐቴ ለእስኤካ ተ። ወለሐን ህዬ ብእስታዝ መሐመድ ስዒድ በህለት ቱ። እስታዝ መሐመድ ስዒድ ዑስማን እበ ለሸቄታ፣ እብለ ለፍክረት መጽኤት ክና ሐሳብና ሌና፣ ወለ ለናያ ቢት ህዬ ፍንትይ ለቤለት ትግባእ በሀላ፣ ሞደርን ስታይል ወደዋ ዐጅበተኒ ብሰራሐ፣ እብለ በገሰት እብለ ሸቄናሃ በህለት ቱ። ተማም። አዜ ምን ከማ እግለ ቤልኪኒ በህለት ቱ፣ ለሐን ናይ ስራጅ ሐጂ፣ ክምሰልዩመ ህዬ ሽዕር ህዬ ናይ እስታዝ መሐመድ ስዒድ ዑስማን ቱ። አወል መረት ለሕላየት እንዴ ሸቀው ከም ሀበውኪታ፣ ከፎ እንቲ ትከበትኪሃ፣ ወዓመተን ያኒ አወል መረት ከም ሀበውኪታ፣ ያሄን እንዴ ትርእያ ከፎ ዐለት ዲብ እግል ንትሃጌ? አወል ለሐን ብዙሕ ከመ ይሸቄን ዲብ ትግሬ መብዝሑ ዐጅበተኒ ፍንቱይ በህለት ሰበት ገአት፣ ሐተ ከማን ለሽዕር ፍንቱይ በህልቱ በህለት እስኤካ፣ አነ ዐጅበተኒ ብሰራሐ እስኤካ ወለ ዲበ ስወር ከማን ሸርሖ ኩሉ ርኤክዮ ምን ገብእ፣ እስኤካ ዲብ መጣር ህላ፣ ዲብ ሚነት ንግአኮ ለስወር፣ ያኒ ዲብ ኩሉ ከም ህለው ለናይና ለንስእዮም ሸባብ ናይና ያኒ በህለቱ እስኤካ እብሊ ዕን ሻም ገንሖ በህለቱ፣ ወእብሊ እስእዮ ለደውለትመ ብዕን ሻም ትገንሖ በህለቱ ትጸበሮ ከመይሁ ተ ለሸርሕ ለሕላየት። ብሰራሐ ዐጅበተኒ። ሰልፍ ነድአወ ዲብዬ ዲብ እንዘ እንደ ገአኮ ሰምዐኩሃ፣ ስቱድዮ መልአናሃ፣ ሐረ እግል ስወር ህዬ ባጽዕ ከሬነ በህለት ኩለ ዲብ ባጽዕ ታመት ለሱረት። ዐጅበተኒ ብሰራሐ መረ ግርምት ለሕላየት። ዲባ ቪድዮ ክሊፕ እትመጸነ ምን ገብእ ሕላየት ናይ ፍቲት አትመስለኒ ለዐለት። ላኪን ርኤነ ምን ገብእ እት ለትፈናተ ምህናት ለህለው ሸባባት እንርእ ዲባ፣ ዲብ መጣር ልግበእ ክምሰልዩመ ተሚነት ናይ ባጽዕ እት ለትፈናተ ምህናት ለልትረከቡ ሸባባት ቱ እንርእ ዲባ፣ ከለሕላየት ከፎ ተ እግል ትሽርሕያ እግልዬ? እስኤካ በህለት ዲብ አይ ሓጀት እስኤካ ሸባብ ያኒ ንስእዮም ንሕና በህለት ዲብ አይ አካን ሸባብ ቱ ለሸቄ። ዲብ መጣር እንደ ጌስኮ እስኤካ ሬክባይ ዕንቸት ህሌካ ገለ እንደ ትብል ለሕላየት ዲብ መጣር ዲብ ለጌስክዮም በል ሸባብ ለገብእ ሓጀት ይህላኒ። ዲብ አይ አካን እንታቱ ያኒ ለናይና ሒለት ናይና ደቁብ እንታቱ። እስኤካ ክነ እግል ቲደ እግልዬ፣ እስኤካ ዲብ ክነ አካን እግል ርኤካ፣ እስኤካ ክነ እግል ትግባእ እግልዬ ተ ለትብል ለሕላየት በህለቱ። እበ ስወር ህዬ ሸርሐት እብል አነ ጠብዓን። እንሻላ ዐጅበኩም። ተማም ሻም። እስኤካ ሬክባይ ዕንቸት ህሌካ ትርሽመት ልብዬ አምሴካ። እስኤካ ሬክባይ ዕንቸት ህሌካ ትርሽመት ልብዬ አምሴካ። ዲበ ቪድዮ ክሊፕ እቱ ለሸቁ ዲቡ ለዐልኩም ወክድ፣ ሚ መታክል ሳደፌኩም? ሊአኑ ምን መዲነት አስመረ እንደ ጌስኪ ኬን ዲብ ባጽዕ ቱ ለሸቄኪ፣ ክምሰልዩመ ህዬ ሐራስ ዐልኪ መስለኒ፣ ከፎ ቱ ለሸቄኪ ሀላ ዲብ ባጽዕ በህለቱ ተ ለመታክል ያኒ? አዜ ሚ ህለ መስለኪ፣ ዲባ ዘመን ለሆይ እግለ ረአየ አዜ ጠብዓን 5 ሰነት ወዴ ህሌት፣ 6 ሰነት አገይስ ህሌት። ዲባ ሰዓታ የምክን ተዐጅበኒ ዐለት በለ ቀድር። አዜ እንደ ገአኮ እንደ ርእያ እንደ ሌኮ ላኪን ገሌ ሓጃት ወቅት ሐዘየ ዐለ እብል አነ እብ ናየ ረአይ ምሽለ እግልኪ። ለአካናት ጠብዓን ሸርሐ ለሸባብ ለንጸበሮ ዲቡ ወላ ኤዲት ለአታ ስወር ህለ አነ ለህሌኮ ዲቡ ገሌ ህቱታት ሸርሐ እብል አነ። ላኪን አነ ከም ሻም ገለስ ገለ ምስል ሕላየት ለገይስ እግል ኢደዮ ዐላ እግልዬ ለእብሉ ሓጃት ህላ፣ ገለ ንቁሳት ህላ እብል። ሐተ ከማን ምስል እስታዝ ስራጅ ንትዋሰል ንሕና እትሳላት ገለ ንትሃጀክ ንሕና እዚ ልትሃጌኒ ብሕላየት ገለ ምትሓስቢ ገለ ገለ ልብለኒ። ወላህ አና እዚ ልሕላየት መራ ተዓጅበኒ፣ ላኪን ለስወር ገለ እብሎ። ላ ላ ታመት ተም እግል ተፍግር ምነ ሐዜክ ግሩም ሽቁልቱ ልብለኒ። በህለት እበ ረአይ ናይ አዳም ደሐን ለገአ ልረአይ መጽኤኒ። ግርምታ ሐተ ለልሕን ናዩ ስታይል ለጋይሰ ፍንቱይ ባህልቱ እስኤካ ወለ ለሽዕር ከማን ፍንቱይ ባህለት ለገአ ትሰመዐኒ አነ ባህለቱ። ላኪን ከም አነ ከም ሻም ክል ሓጃት ነቅሳ ምነ ዐላ፣ አነ እግል ኢደዮ ለዐለ እግልዬ ናይስ ህላ እብል አዘ እንደ ርእዮ ባህለቱ። እንሻላ ለህላ በዝሕ ዐውዶ ገብእ። ግሩም። አዘ ቀደም እንከልስ ባህለቱ አው ህዬ ዲብ ሐምደ ቀደም ንትዐዴ እብ ሶትኪ ምነ ሕላየት ባህለቱ፣ ርክን ሽዕር ሽወየ እግል ተስምዒኒ ሐቆሁ ዲብ አክር ሱኣልነ ባህለቱ ዲብ እግል ንትዐዴ። እስኤካ ስሉል ማሪ መፈተይ፣ እስኤካ ደፈትንታ ወመልሀይ፣ እስኤካ ገኖበቼ ትፈቴካ፣ እስኤካ እግል ዕለት ሐዜካ፣ ልቤካ መንፈቴ ሓይሸን ወሐራ፣ ለሻመተ ለዘቱ እት አስራሪ ዳወራ፣ ወቀይም ተመርሓዩ ትለና ምስለኒ። ዋሰልቶ ለሕላየት ረያም። ተማም፣ ሻም አዜ ምን እለ እንዴ አትሌኮ በህለቱ እተ ሕላየት ምን አወለ እስክ አክረ ጠብዓን፣ ምስልኪ ለሻረከው ኦ ህዬ ለሰደውኪ አንፋር እግል ተሐምድዮም ምን ተሐዚ ፉርሰት እግል ሀበኪ። ከመ ለቤልኩኪ ናይ ሕበር ሽቁል ተዐለ ልእያም፣ እለ እንደ ሰወር እንደሌት አነ ሐራስ ዐልኮ ናይ ሰለስ ሸህር። እዚ ብዙሕ ያዕኒ ግልየ እሊ ትወዴኒ ዐለት፣ ምሽ እለ እግልኪ? ሐተ ለምስል ጅነ እንደ ፈገርካ ሽቁል አወል መረ ቼት ዐለ፣ ክብድ ልብለኒ ዐለ እንደ ሐስቦ እንደሌኮ በህለቱ ምን እንዘ እንደ ጌስኮ፣ መዋሰላት ኖሶም በልሱካ፣ ለመጹካ፣ እግል ንሰውር ብዙሕ ሙሳዐደት ዐለ። አዘ ዓመተን ፍላን ወፍላን ይብልኒ፣ ናይለ አቅሊም ሽቁልቱ፣ ለበገስ እብ እስታዝ ስራጅ ለበገሳቱ ከመ ለቤልኮኪ ለፍክረት ናዩ ተዐለ፣ ግሩም ፍክረት ለሐስበዮ። ሐታ ብዙሕ ህለ ዲበ ዲቪዲ ርኤክዮ ምን ገብእ ናይ አከለ ዛህራ ዐሊ፣ ናይ አከለ ወድ ፈረጅ ብዙሕ አሽቃል ህለ ዲቡ። እግል አቅሊም አትአመረዮ። በርዱ ለናየ ከማን ዲበ ናይ ሕላየት ለሚነት ልትርኤ፣ ለመጣር ልትርኤ፣ ለገለ ልትርኤ፣ እግላ ተጃረት ናይለ አቅሊም ለሸርሕ ዲቪዲ ተዐለ። አነ ህዬ ገለ ምና እብ ግብአቼ፣ ያኒ ዐጅበኒ በህለቱ። ዓመተን ኩሎም ዲበ ሸቁል ዐለው አንፋር ሐምዶም ፈቴ፣ ካሰተን እምዬ ምስልዬ ጅነ እንደ ጸብጠት ግሌ ምስልዬ ትትሐረክ ሰበት ዐለት። ግሩም ፈናኔት ሻም፣ አዘ ዲብ አክር ኦሮ ሰኣል ቱ ጠብዓን እግል ለሀለ እግልዬ፣ ለሱኣልዬ፣ ዲብ ዕምርኪ ለህላያ በህለቱ ሸባባት ፈናኔን እትሊ ወቅት ብዙሓት ኢኮኒነ ሐተ ክልኤ እንርኤ፣ ላኪን ዓመተን፣ እትሊ ፈን እግል ልምጻእ እንቲ ከም ሻበት ሚ ልእከት ተሓልፊ እግለን፣ ፍንቱይ ህዬ እግል አዋልድ አንሳት። አይወ፣ ከመ ለቤልኪሆ፣ ሀመ ሽእቱ ክና ብዝሐ እግል ለሀለ አው ጅግረ እግል ለሀለ ዲብ አይ ምህነት ሀመ ሽእቱ እብል አና። ከመ ለቤልኪዮ ሑዳም ንሕነ፣ ያዕኒ እብ አጫብዕ ለንትሐሰብ ንሕነ ለህሌና ሸባባት ፈናኒን በህለቱ፣ ዲብ አዋልድ አንሳት በህለት ሐተ ክልኤ ሑዳም ንሕነ በስ ምን ሰለስ አርበዕ ኢንሐልፍኒ። እግል ንብዛሕ ብን አብል፣ ላኪን ሰበት ይህላኒ እብልነ አና። ለአኑ አነ እብለ ኖሼ ለዐቤኮ ዲቡ ዐድ ግንዳዕቱ ጌስነ ምን ገብእ እብለ አከለ ከረን እብ አይ ሽቁል ትትሐረክ ብዙሓት አዋልድ ፈናኔን ፈዳብያት ትርአ እንታ ተስተቅርብ። ላኪን ለምሽክለት ሚቱ ለፍረስ ናይ ሽቁል ዲብ እለ ዐቱ ስቱድዮታት ዲብ እለ እንዜቱ ለህላ፣ ሐተ ለሙዚቀኛታት ዲብ አስመረ እንተ ክትርከቦም ትቀድር። አዜ መፍገሪተን ልስእና ህለያ አው ያዕኒ ፍረስ ልስእና ህለያ ደአም ሰበት ይህለያ ይገብአያ። ያዕኒ ሐተ ዲብ አከላ ነቅፋ ልግባእ፣ አከላ አፍዐበት ጌስኪ ምን ገብእ ፈናኒን አዋልድ ብዙሕ ሳእየት ለትወዴ ምሽ አና ራይሕ ወላ ሐተ ዲብ ሽንግርዋ መጸ ከማን እርእየን አና። አዜ ገለ ፍረስ ምን ረክባ እብል ገለ ለለፈግረን። ቀደም አዜ ከማን ከሚሁ ቤልኩ ዐልኮ ዲብ ሐቴ ሙቃበለት ገለ ምን እንዘ እንዴ ጌስካሲ ለናየን መቅደረት እንደ ትረአሲ ዲብ እሊ ፍረስ ናይ ሽቁል ምን ረክባ ገለ እብል ኢሀለዮት እንዴ ገብእ ለአካን ቱ ሰምሕ እግለን ይህላን እምበር ፈዳብያት አዋልድ ህለያ አያም አለቡ ህለያ ዲብ እለ አቃሊም። እንሻላ ፍረስ እንደ ረክበያ ምስል ግንጠወር ምስል ግንስዔ ሳእየት ወዴ። ተማም። ለካ ግሩም ፈናኒት ሻም ጌሾ እግለ ሀብኪኒ ተ ፉርሰት እግል ሐምደኪ እፈቲ እብ ድግማን በህለቶ ከዮመቴ፣ ምስል ፈናኒት ሻም ጌሾ፣ ምነ ብዙሓ ሌተ በህለቶ፣ ዲብ ሐቲ ሕላየታቱ በርናምጅነ ቀደምነ መተቅብለትና እንቱም መትአካናትኩም ደንቀኩም ታብዐኩነ ተሀሉ ሰእየትና ዐባይታ። ከእግል ዮም ለተህይቤነ ወክድ ሰበት ተመ እግል ንሳረሕ ምንኩም ቱ። ከቀደሜሁ ላኪን ዲብ እለ አካን ምስልነ ለአምሰው ሙሰውሪን ናይ እሊ በርናምጅ በህለቱ፣ ሙሰውር አክሊሉ ዘርእዝጊ ከምሰሊሁመ ሙሰውር መሐመድ መሕሙድ እብ ስሜቼ ወእብ ስሜትኩም እግል ሐምዶም እፈቴ። ከእብ ድግማን ሐምደኪ ፈናኒት ሻም ጌሾ እግለ ሀብኪኒ ተ ፉርሰት ወሽኩረን።